Nuai atau kau, kempen buat sura. Si ku si lo melayar terdawa. Di ni asabi, di ingat si ingat lepas siapa. ก็สวยถ้าเราลงใจกับรายดีเว้ยยินดีจะสะสมชมมุมยาวกูยังได้ที่เต็มไปไหมอาการทรงรายดีกูเห็นเธอตัวนี้ตัวนี้อะชิดตัวเลยล่ะเข้าไปเลยเฮ้ยเธอเนี่ยปัตตาบีอาจารย์ยังไม่เอาติดชามติไปกูสุดสวยแค่มีอะ ไอ้ป้าป้าลาเลยสุดยอดที่มันนี่ร่มอยู่ละตัวตัวชาชีอะเว้ยก็เส้นเอกุนี่จะมาฮะไงเป็นมิลลี่อืออันนี้เป็นมันเนี้ยหมดละฮะแต่บอกว่าเป็นมิลลี่แล้วสุดท้ายนี่ทำไมป้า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 
아니, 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 너무 힘들어, 아니. 저 피가서 눈이 와서. 마미를 데려와. 마미, 마미. 뭐, 그럴 뿐이야, 왜. 피하네, 얘네들. 내 맘이야, 베러, 엄마, 뺄라, 맘마, 허구. 며, 내 맘이네. 아, 쿠치야, 사비. 내 맘이 캠밤부에 싫어. 떳떳롱, 안에 베, 두두니야, 마. 아쿠. 아쿠, 부와, 마. 캠밤부에, 수라. 마시메, 피스, 수기메. 뇌, 트와가로. 캠밤부에, 수라. 시구, 시로미야, 떳떳와. 디니아 사비 디에이마 나치 나 랩시야메 테리 굿모닝 굿모닝 드미리 아까 영도하러 놀라 하우데 드미리랑 야 피아디레 아, 그러고 보자, 더 봐. 드미니, 니, 뭐, 가운데. 응? 뭐, 룰루, 봐. 마미, 니, 가운데. 라울리, 렘, 펴러, 울리. 터지. 너한테, 임마, 싫어해, 진짜로, 쌤. 드미니, 어디서, 귀사이, 비바노? 아구. 터지, 디, 어때, 드미니, 귀사이, 보면, 나이, 무슬로, 쌤. 되게, 나이, 쌤, 거탈, 봐라. 네. 어, 키니, 가운데, เปลี่ยนยอดได้เฉยทีอยู่ตะมิลีอยู่คือใส่ไปแล้วไม่ใช่หรอกอ๋อชาบาเลยกูเนี่ยอะกูว่านี่สิจะแน่สุดเลยใช่เงินนี่ไปมาป่ะดราม่าเนาะพี่มาหน่อยมาไม่ท่องกันเนาะไม่ใจหรอกเฮ้ยบาบีเปล่าเกล่ะเดี๋ยวเราปวดใจแม่ตะมิลีเอาไปกูต้องการสิริไว้อ๋อเฮ้ย ခင်ရဲ့ကိုယ့်ရဲ့ရှိသမျှတစ္ဆာတရားတွေနဲ့ခင်အတွက်တန်တယ်ပြီးဆုတောင်းလိုက်ပါတယ်။
ခင်အမြန်ဆုံးတတိယလာပါတော့ကိုခင်ရောအရှမ်းလွမ်းနေပြီအရှင်တော်ကခင်ရဲ့အတန်ကိုပူလောင်တယ်လို့ထင်ခဲ့ပေမဲ့အခုချိန်မှာတော့ခင်ရဲ့အတန်လေးကိုကိုလွမ်းနေရပြီလေခင်ခင်ကိုမုန်းချင်မုန်းချစ်ချင်ချစ်ကိုအထွက်ကခင်ရှိမှဖြစ်မှာပါသမီးလေးလည်းခင်ကိုအရန်တတိယနေတယ်အခုသမီးလေးဖျားနေတယ်ခင်မာမီပြန်လာရင်သူချက်ချင်းနေကောင်းသွားမှာတဲ့သမီးလေးအရန်တနာဖို့ကောင်းတယ်ခင်ရဲ့ကိုယ်တို့တာအဖောက်တနာရင်အမြန်ဆုံးနိုးထပါတော့နော်မမီမမီဒီဝုန်းပြောင်းလေးကိုချစ်လားဒီယုံလေးကိုချစ်ပါနောင်ဝါရလီဒီယုံလေးဝဲချစ်တာဒီယုံလေးရဲ့နနာလေးအရင်ဟီဖို့ကောင်းတာပဲနော်မမီအမေလာလီမမရှိရဲ့ဘာတခေါညာလဲမမမီးလဲရှိပါရဲ့ဆိုဟုတ်လားမမီးနောက်ရက်စော့ပေးနေရလေဟမ်ဟာကစားပိုက်ထားစမ်းလာဝင်လိုက်မမီးကစိတ်အောင်ပါလေမဟုတ်ပါဘူးဆိုဒီမှာရှိရဲ့လာဝင်တော်တော့နော်ဘာရှိပြောနေမှမသိဘူးအဲ့လိုဆက်ပြောလို့ရှိရင်လေလာဝင်ရမှာမင်းဘယ်တော့မှနေပြန်ကောင်းလာမှာမဟုတ်တော့ဘူးတဲ့ဆက်လုပ်မယ်သွားဆောက်သွားယူတာဆရာဦးမေးစင်ရနေပါလေအော်အေးခေါ်လိုက်လေโอเคไทม์อ่ะคิมแบมวนด้วยใส่มะก้องหมองนี่เลยอ่ะดาเนี่ยอะคู่ตู้ฉินเนี่ยไม่รู้สิแหละคิมอ่ะตริเปลี่ยนไม่ได้ตาล้วยตู้เนี่ยจ้ํามาไอ้ฉินเนี่ยကိုလုံးကောင်းပါလေသူတတိကျန်ရဖို့အတွက်ကတော့ဆူတောင်းရုံအောင်တွဲပြီးတော့ဘာမှမတတ်နိုင်ဘူးပေါ့ဗျာအေးကွာမိသားစုဝင်တယောက်နေမကောင်းဖြစ်ရင်ကြံခဲ့တဲ့သူကစိုးရင်စိတ်တွေနဲ့နာကျင်ခံစားနေရမှာပဲဒါပေမဲ့နေလေးရစိတ်သက်ကြံခိုင်းတဲ့သူတယောက်ပါခင်ပန်းပွင့်တယောက်အများဆုံးပြန်ပြီးတတိရလာဖို့ကိုရေးဆူတောင်းပေးပါရယ်ကျေးဇူးတင်ပါတယ်ဗျာအခုလိုမျိုးတည်င်းလာမေးတဲ့အတွက်လည်းခွန်ကြီးကိုကျွန်တော်ကျေးဇူးတင်ပါတယ်